kwa sababu alishajila. ละตูบาเนี่ยอวยมาโลเลยนี่โอเคป่ะอภิเนี่ยเชื้อสุบาเปียเนาะโอเคป่ะอภิเนี่ยวาสนาชินเปียชินสีแล้วเชื้อสุติมาเลยเปียเนาะဒီဘက်ကတော့တောင်ဝကကလေးเนี่ยဥပကတော့တိုက်ကြီးကကလေးเนี่ยပါဟာ3လက်ဖြစ်သွားရဲ့เนาะ၄ရောင်ဆက်ပါဗျာ เนี่ยสับเดียวแล้วดาวช็อตไม่ยันเลยเปียเนาะဒီဘက်ကတော့တောင်ဝကကလေးเนี่ยဥပကတော့တိုက်ကြီးကကလေးเนี่ยပါဟာ3လက်ဖြစ်သွားရဲ့เนาะ4လက်ပါ4လက်ဟိုတော့ဒုတ်လက်တမ်းမမရအောင်ဟိုတော့ဒီဘက်ကဥစော်ဒီ4လက်ပါ3လက်ပါနေရတော့ဒီဘက်ကဘယ်မှာပါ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 
ောင်းတယ်ဗျဒါကလေးနှစ်ဖက်လုံးအားပေးရမယ်နော်ဟိုဘက်ကကလေးရောဒီဘက်ကကလေးကိုအားပေးရမယ်ဗျလေးရောချုပ်လုံးချုပ်ချင်းလေးပေါ့ဗျ fight လက်ပါလက်ပါပါစီရခတ်ဟုတ်လားစစ်လက်ပါဗျလေးရောင်ရဲ့စားပစ်တရားတော့တောက်လျှောက်ကိုပေါက်နေဗျဟိုစားပစ်ကတော့ထပ်ပေါက်သွားတယ်နော်7လက်ပါစားပစ်တရားလောကတော့ကိုပေါက်တယ်နော်ဒီနဲ့လည်းမဲ့အောင်နော်ဒိန်းကြားလည်းပါပါ7လက်ပါโอ้ไอ้เล็บเนี่ยไอ้เล็บเหรอเนี่ยเลี้ยงเราซาบิเตะเนี่ยแม่เด็กจะชอบดูเนี่ยเนี่ยเอามาแล้วดีคลีอ่ะดีคลีเนี่ยแม่ทําเอาป่ะเลยเปีย99ก็2เพชรลงมาเนาะนําเมอ้า9เล็บอ่ะเนาะดิแบบก็แตกจีอ่ะคลีเนี่ยก็တော့ถ้าอึดยงเต็มไม่ชิบรู้ซัวมั้ยเปียละโอ้ละโอ้ว่ะชิดตัวเนาะเลี้ยงเราမလာကိုရိတ်ဘူးမိုက်မဒီကောင်လေးစားပေးတဲ့ပြဆိုပေမဲ့သူတို့ရှုံတာနော်ဘူးတို့လည်းစားပေးပါဘူးပါလက်ဩပါဘာလို့မလဲအမကတော့လက်ဩပါဗျလက်ဩပါဗျဟဲ့မဟုတ်ဘူးကွာကလေးကိုစားပေးကလေးကြောက်ဘူးဟိုအတွေ့အကြုံရှိတယ်ကလေးကြောက်တယ်လက်ဩပါဗျဒါတိုက်ကြီးရကလေးရတော့ဒါအတွေ့အကြုံနေလို့ဆိုရမှာတဲ့နော်ဆိုရင်စိတ်ကြီးနေပါ့မလားကိုရတော့ဟိုတိုက်ကြီးကွဲပြီးဆိုမှာကိုမကိုကိုပြောလာခက်မလားလို့ပြတ်သွားတယ်နော်ဒီကောင်လေးစားပြီးနဲ့ဆော့မလားလို့ရှုံတာသူတို့ရှုံတာလို့နိုင်ရရှိပါတော့အဲ့တော့ကဲနိုင်နိုင်စားပြီးနဲ့ပြန်ဆော့မလို့ခင်ရရပြန်နော်အဲ့ဒါဒီမှာနေကြည့်ပါဦး။ဟုတ်လား။ဆော့ဖုန်းနဲ့ဟိုကစီးဝင်နေတာပြောနေတာ။ဒီကနေ့ကတော့ဘာမှမလာတော့ဘူး။ရပါတော့ကလေးနဲ့ဒီရွယ်ရံကတော့ပြတ်သွားတာလား။ကလေးပြကြည့်လိုက်လေ။ကလေးပြကြည့်လိုက်။ကလေးရုပ်ပြမှာကြမှာ။ဟုတ်ပါရဲ့။ဟုတ်ပါ12နှစ်။ဟော14နှစ်။ဟုတ်တယ်လေကြပါပါခလေးရမတ်မုံနေပါရငါသားလေငါသားလေနပတ်နပတ်ဒါကငါတင်မခဲ့တယ်ငါတင်မခဲ့တယ်ဒါငါတင်မခဲ့တယ်ငါတင်မခဲ့တယ်ဘောကိုင်ကျန်တာတိတိနော်တော့တော့လို့မဟုတ်ကျန်တာတိဘာလဲ
ดูไปแล้วดูไปแล้วเนาะเดี๋ยวเวรเปลี่ยนเตะออกเปลี่ยนๆเนาะจนหญิไปเลยครับดาโหกะลีเนี่ยมาเนเน่ลูกชี้ได้ดูเปี่ยวไปพี่แล้วเปี่ยวซอยอย่าอยู่เนาะเดี๋ยวเวรกะลีจิ้วเวรเปลี่ยนผิดไปเนาะดิแบบก็တော့อเลี้ยงเนี่ยไหนๆมาเลยครับได้อยู่ได้อยู่ดีจ้ะอ๋อไก่อยู่อ่ะ